ତାପରେ ସେ ଗଜାନନ ଗଣେଶଙ୍କୁ। ବେଶ, ବେଶ, ଆଘ ସେମାନେ ଆଘ ପୂଜା ପାଉଛନ୍ ବିଲା। ହଁ, ହଁ। ତାପରେ ଯେତେ ଦେବାଦେବୀ ଅଛନ୍। ତାପରେ ପରେ ଦେବାଦେବୀ ପୂଜା ପାଉଛନ୍। ବେଶ, ବେଶ। ସର୍ବଅଗ୍ରେ ଗଣେଶ ପୂଜା ପାଏସନ୍। ବେଶ, ବେଶ। ଠିକ ଅଛି। ସେମାନେ ଆଘ ଟିକେ ନିବେଦନ। ଓହୋ, ପାର୍ବତୀ ନନ୍ଦନ ହେ ଗଣନାଥ, ମୂଷା ବାହନ ଅଯନୀ ସମ୍ଭୂତ। ଓହୋ, ପାର୍ବତୀ ନନ୍ଦନ ହେ ଗଣନାଥ, ମୂଷା ବାହନ ଅଯନୀ ସମ୍ଭୂତ। ହେ ବ୍ରହ୍ମ ବେଟା ହେ ମହାଯୋଗେଶ୍ୱର, ହେ ବ୍ରହ୍ମ ବେଟା ହେ ମହାଯୋଗେଶ୍ୱର। ଆର୍ ଶୋଭା ପାଏ ତୁମର ଭାଲ ସିନ୍ଦୁର, ଜ୍ଞାନୀମାନଙ୍କର ଗୁରୁ। ବିଦ୍ୟାର ଭଣ୍ଡାର ଆହେ ଗଣେଶ୍ୱର, ଗଣେଶ୍ୱର, ଗଣେଶ୍ୱର ହେ। ପ୍ରଭୁ ତୁମ କୌତୁକର ଦାରୁ ଗଣେଶ୍ୱର ହେ। ସଖା, ଆମର ଅନେକ ଗୁଡ଼ିଏ ଭକ୍ତ ଆସିକରି ବାବୁ। ବେଶ, ବେଶ। ଆମର ଅଭିନୟରେ କିଛି ଭାରତୀୟ ମୁଦ୍ରା ପ୍ରଦାନ କରିଛନ୍। ଆଚ୍ଛା, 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 ଆଚ୍ଛା। ସେ ଆଜ୍ଞାମାନଙ୍କୁ ଭଗବାନ କୋଟି ଟଙ୍କା ଦେବ ବୋଲାନ୍ତି ଗବାର। ହରି ବୋଲ। ତାଙ୍କର ଚଲାପଥରେ ପୁଷ୍ପବୃଷ୍ଟି ହଉ ବୋଲାନ୍ତି ଗବାର। ହରି ବୋଲ। ସଖା, ଏଇ କଳାରେ ତାଙ୍କର ମନ ଥାଉ ବୋଲାନ୍ତି ଗବାର। ହରି ବୋଲ। ଆଉ ଏକବାର। ହରି ବୋଲ। କେନ୍ତାଟା କଲେ ଶୁନବେ? ଓକେ, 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 ପୁରା ହେବା। ସଖା ହୋ, ଗଣପତି ଗଣନାଥ ଆହେ ଗଣେଶ୍ୱର। ଗଣପତି ଗଣନାଥ ଆହେ ଗଣେଶ୍ୱର। ଆଚ୍ଛା ରେ ପିଲା ମେଲା ଖାଉ। ଗୁହାରି କରୁଛି ଚରଣରେ। ଗୁହାରି କରୁଛି ଚରଣରେ। ଦିନେ ଦୟା କର, ଦିନେ ଦୟା କର, ଦିନେ ଦୟା କର, ଦିନେ ଦୟା କର। ଗଣପତି ଗଣନାଥ ଆହେ ଗଣେଶ୍ୱର। ଗଣପତି ଗଣନାଥ ଆହେ ଗଣେଶ୍ୱର। ଗୁହାରି କରୁଛି ଚରଣରେ। ଗୁହାରି କରୁଛି ଚରଣରେ। ଦିନେ ଦୟା କର, ଦିନେ ଦୟା କର, ଦିନେ ଦୟା କର, ଦିନେ ଦୟା କର। ସଖା, ଶୁନବେ ତ? ବାଧ୍ୟ ଶୁନବେ। ବାଧ୍ୟ ଶୁନବେ। ହଁ, ହଁ। ଆହେ ପ୍ରଭୁ ବିଘ୍ନପତି ମୂଷିକ ଧ୍ୱଜ, ଦଇନି କରୁଛି ତବ ଚରଣେ ଆଜ। ଆହେ ପ୍ରଭୁ ବିଘ୍ନପତି ମୂଷିକ ଧ୍ୱଜ, ଦଇନି କରୁଛି ତବ ଚରଣେ ଆଜ। କୁଙ୍କୁମ ଘଟିରୁ ପ୍ରଭୁ ଜନମ ତୁମର, କୁଙ୍କୁମ ଘଟିରୁ ପ୍ରଭୁ ଜନମ ତୁମର। କରୁଛି ଗୁହାରି ଚରଣରେ, କରୁଛି ଗୁହାରି ଚରଣରେ ହୋ। ଦିନେ ଦୟା କର, ଦିନେ ଦୟା କର, ବାରେ ଦୟା କର, ବାରେ ଦୟା କର। ହଁ? ବାପାକେ ଡାକଲା, ବାପା ନାଇଁ ଶୁନଲେ। କେନ୍ତା କର ମା? ତାକର ସାଙ୍ଗେ ମା ଅଛନ୍। ବଏଲେ ତାଙ୍କର ସାଙ୍ଗେ ମା ଅଛନ୍। ବେଶ, ମାକେ ଟିକେ ଡାକି ଦିଅ। ବଏଲେ ମାଙ୍କୁ ଟିକେ ନିବେଦନ କର୍ମା। ବେଶ, ମା ନାଇଁ ଶୁନଲେ ଆର୍ କେ ଶୁନବା? ଯାର ମା ନାଇଁ, ତାର ନାଁ ନାଇଁ। ତାର ନାଁ ନାଇଁ। ହଏ। ମାତାଙ୍କୁ ସେବିଲେ ସିନା ପିତାଙ୍କ ଭେଟ ପାଇ। ହଏ। ଅନାଦି ଦରିଆ ହେଲେ ଆଦି ଦିଏ ଖାଇ। ଆଦି ଦିଏ ଖାଇ। ବେ, ବେ। ସଖା। ନମସ୍କାର ଆଜ୍ଞା, ନମସ୍କାର। ସଖା, ତ ସେ ମାଙ୍କୁ ଟିକେ ନିବେଦନ କର୍ମା। ଆରେ କେ ନାମେ ଡାକମି ତତେ ମୁଇଁ ଗୋ ମୋର ମାହେଶ୍ୱରୀ। ଆଚ୍ଛା ରେ ପିଲା ମୋର ବଗ ମାରୁ। ଶୁଣବାରେ ମୋର ଗୁହାରି। ଗୋ ମା ମାହେଶ୍ୱରୀ, ଶୁଣବାରେ ମୋର ଗୁହାରି। କେ ନାମେ ଡାକମି ତତେ ମୁଇଁ, କେ ନାମେ ଡାକମି ତତେ ମୁଇଁ ଗୋ ମୋର ମାହେଶ୍ୱରୀ। ଶୁଣବାରେ ମୋର ଗୁହାରି, ଗୋ ମା ମାହେଶ୍ୱରୀ। ଶୁଣବାରେ ମୋର ଗୁହାରି, ଗୋ ମା ମାହେଶ୍ୱରୀ। ଶୁଣବାରେ ମୋର ଗୁହାରି। ସଖା ହୋ, ଅଜ୍ଞାନ ମୂରୁଖ ମୁହିଁ, ବୁଦ୍ଧି ଜ୍ଞାନ ମୋର ନାହିଁ ମା, ବୁଦ୍ଧି ଜ୍ଞାନ ମୋର ନାହିଁ। ଅଜ୍ଞାନ ମୂରୁଖ ମୁହିଁ, ବୁଦ୍ଧି ଜ୍ଞାନ ମୋର ନାହିଁ ମା, ବୁଦ୍ଧି ଜ୍ଞାନ ମୋର ନାହିଁ। କଣ୍ଠେ ବସି ପାଦ ଦେବୁ କହି, କଣ୍ଠେ ବସି ପାଦ ଦେବୁ କହି, ଗୋ ମୋର ମାହେଶ୍ୱରୀ। ଶୁଣବାରେ ମୋର ଗୁହାରି, ଗୋ ମା ମାହେଶ୍ୱରୀ। ଶୁଣବାରେ ମୋର ଗୁହାରି। ସେ ମାକେ ଦିନେ କିଏ ଡାକିଥିଲେ ଜାନିଛ? କିଏ ଡାକିଥିଲେ? ଆତଙ୍ଗ କାଳରେ ରାମ ତତେ କରିଲେ ସ୍ମରଣ ମା, ତତେ କରିଲେ ସ୍ମରଣ। ହୋ ଆତଙ୍ଗ କାଳରେ ରାମ ତତେ କରିଲେ ସ୍ମରଣ ମା, ତତେ କରିଲେ ସ୍ମରଣ। ତାଙ୍କ ଡାକ ଶୁଣିଥିଲୁ ତୁହି, ତାଙ୍କ ଡାକ ଶୁଣିଥିଲୁ ତୁହି, ଗୋ ମୋର ମାହେଶ୍ୱରୀ। ଶୁଣବାରେ ମୋର ଗୁହାରି, ଗୋ ମୋର ମାହେଶ୍ୱରୀ। ଶୁଣବାରେ ମୋର ଗୁହାରି। ହେନ୍ତା କରି 7 ଦିନ ସାତଟା ଡାକଲେ ବି, ମାକେ ଡାକଲେ ବି ସୁନ ସୁନ, ନାଇଁ ଡାକଲେ ବି ସୁନ ସୁନ। ମାକେ ଗାଲି ଦେଲେ ବି ପୁଅରେ ବଲସି। ହଏ, ଆର୍ ନି ଗାଲି ଦେଲେ ବି ପୁଅରେ ବଲସି। ତ ମାକେ ଡାକଲେ ବି ସୁନ ସୁନ। ନି ଡାକଲେ ବି ସୁନ ସୁନ। ନି ଡାକଲେ ବି ସୁନ ସୁନ। ହଏ। ବୋଇଲେ କେନ୍ତା କରମା? ଏ ବୁଆ, ଆଗକେ ବଢ଼ବାକେ ପଡ଼ବା। ଆଗକେ ଯିମା। ଆଗକେ ଯିମା। ହରି ହେ ଜୟ ନଳିନୀ ଖେଳ ମୁରାରୀ, ଜୟ ଜୟ ବେଣୁ ବାଦନକାରୀ। ଜୟ ଶ୍ରୀକୃଷ୍ଣ ଜୟ ଦାମୋଦର, ଆର୍ ଜୟ ଘନଶ୍ୟାମ ରାଧିକାର ବର, ତବ ପାଦେ ରହୁ। ଆର୍ ନିଶ୍ଚିନ୍ତରେ ରହୁ ଏହି ଆଜ୍ଞା ହେଉ ଦୀନବନ୍ଧୁ, ଦୀନବନ୍ଧୁ ହେ। ହରି କହିବି ତବ ଚରିତ୍ର ଦୀନବନ୍ଧୁ ହେ। ସଖା, କହିବି ତବ ଚରିତ୍ର ବୋଇଲେ ନାଇଁ ପାରେ। ହେବାକେ ପଡ଼ବା ଅଲବ। କେନ୍ତା କଲେ ଯାଇକରି ହେବା? ପହେଲେ ଯାଇକରି ହେବା ବିଲା। ଏମିତ ଭକ୍ତର ମନ, ଏମିତ ଭକ୍ତର ଧନ, ମୁଇଁ ଭକ୍ତର ଜୀବର ଜୀବନ। କାଁ ବୋଇଲ? ଏମିତ ଭକ୍ତର ମନ, ଭକ୍ତର ଧନ, ମୁଇଁ ଭକ୍ତର ଜୀବର ଜୀବନ। ଭକତ ମୋର ପିତା, ଭକତ ମୋର ମାତା। ଭକତ ମୋର ପିତା, ଭକତ ମୋର ମାତା ରେ, ଭକତ ମୋର ମାତା। ସଖା, ମୁଇଁ ତ ଭକତର ଭାବେ ବନ୍ଧନ। ମୁଇଁ ତ ଭକତର ଭାବେ ବନ୍ଧନ। ମୁଇଁ ତ ଭକ୍ତର ମନ, ଭକ୍ତର ଧନ, ଏ ଭକ୍ତର ଜୀବର ଜୀବନ। ସଖା, ମୁଇଁ ତ ଭକ୍ତର ମନ, ଭକ୍ତର ଧନ, ମୁଇଁ ଭକ୍ତର ଜୀବର ଜୀବନ। ଆଚ୍ଛା, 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 ଆଚ୍ଛା। ଭକତ ମୋର ପିତା, ଭକତ ମୋର ମାତା। ମାତା ବୋଲ। ମୁଇଁ ଭକତର ଭାବେ ବନ୍ଧନ। ଆଚ୍ଛା, ଆଚ୍ଛା, ଆଚ୍ଛା। ମୋର ଭକ୍ତମାନଙ୍କର ଲାଗି ବୋଲିକିରି ଭଗବାନ ମର୍ତ୍ତ୍ୟମଣ୍ଡଳେ ଆଜି ଅବତାର ହେଇଛନ୍ ବାବୁ। ତ କେନ୍ତା ହେଇଛେ? କେନ୍ତା ମାତ୍ରେ ହେଇଛନ୍? ଆରେ ତପ୍ତ ତୈଳ ଭାଣ୍ଡେ ପ୍ରହ୍ଲାଦଙ୍କୁ ସେ ମାରିବି ବୋଲି ଭାବିଲା। ହିରଣ୍ୟ ମାରିବି ବୋଲି ଭାବିଲା। ମୁଇଁ ତ ତୈଳ ରୂପ ଧରି ସେ ଭାଣ୍ଡେ ପଶିଲି ଯେ ଭକ୍ତ ମୋର ଖେଳୁଥିଲା। ପ୍ରହ୍ଲାଦ ଆର୍ ହିରଣ୍ୟ ହଉଛନ୍ ବାବୁ ଦୁହି ବାପ। ଆଚ୍ଛା, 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 ଆଚ୍ଛା। ପ୍ରହ୍ଲାଦ ହଉଛେ ବିଷ୍ଣୁ ଭକ୍ତ, ହଁ। ହିରଣ୍ୟ ହଉଛେ ଶିବ ଭକ୍ତ। ଶିବ ଭକ୍ତ। ପ୍ରହ୍ଲାଦକେ ମାରବାର୍ ଲାଗି କାଣା କରିଥିଲା? କାଣା କରିଛେ? ତପ୍ତ ତୈଳ ଭାଣ୍ଡରେ ପ୍ରହ୍ଲାଦକେ ବାବୁ ତେଲ ଗରମ କରିଥିଲା ଗୁଟେ ହାଣ୍ଡିରେ। ହଁ, ସେଠି। ଆର୍ ସେ ତେଲ ଯଦି ଛାଡ଼ିଦେମି ବୋଲେ ମରିଯିବା ବୋଲି। ପରଛା ବେଲି ଯିବା ବୋଲିଥିଲା। ଆହା। ତ ସେ ଜାଗାରେ ଭଗବାନ କାଣା କଲେ? କାଣା କଲେ? ଆରେ ତପ୍ତ ତୈଳ ଭାଣ୍ଡେ ପ୍ରହ୍ଲାଦଙ୍କୁ ସେ ମାରିବି ବୋଲି ଭାବିଲା। ହିରଣ୍ୟ ମାରିବି ବୋଲି ଭାବିଲା। ମୁଇଁ ତ ତୈଳ ରୂପ ଧରି ସେ ଭାଣ୍ଡ ପଶିଲି ଯେ ଭକ୍ତ ମୋର ଖେଳୁଥିଲା। ମୁଇଁ ତ ତୈଳ ରୂପ ଧରି ସେ ଭାଣ୍ଡ ପଶିଲି ଯେ ଭକ୍ତ ମୋର ଖେଳୁଥିଲା। ଭକତର ଟେକ ରଖିବାକୁ ଦେଖ, ଭକତର ଟେକ ରଖିବାକୁ ଦେଖ ରେ, ରଖିବାକୁ ଦେଖ। ସେ ମୋର ଭକ୍ତର ଟେକ ରଖବାର ଲାଗି, ହଁ, ହଁ। ତାକେ ଉଦ୍ଧାର କରବାର ଲାଗି। ଆଚ୍ଛା, ଆଚ୍ଛା, ଆଚ୍ଛା। ମୁଇଁ ତ ସ୍ତମ୍ଭରୁ ହେଲି ଜନମ, ମୁଇଁ ତ ସ୍ତମ୍ଭରୁ ହେଲି ଜନମ। ଏ ମୁଇଁ ତ ଭକ୍ତର ମନ, ଭକ୍ତର ଧନ, ଏ ଭକ୍ତର ଜୀବର ଜୀବନ। ସଖା, ପ୍ରହ୍ଲାଦ ଭକ୍ତ ଗଲା, ଆର୍ ଗୁଟେ ଭକ୍ତ ମୋର କିଏ ଥିଲା? କିଏ ଥିଲା? ଆମେ ମଣିଷ ଜନ୍ମ ପାଇକରି ଆମର ବୁଦ୍ଧି ନାଇଁ। ସତ୍ କଥା। ହେଲେ ଗୁଟେ ଭକ୍ତ ମୋର ପକ୍ଷୀ ହେଇକରି ବାବୁ, ହଁ, ହଁ। ସେ କେନ୍ତା କରିଥିଲା ଜାଣିଛ? କେନ୍ତା କରିଥିଲା? ଆରେ ଭାରତ ଯୁଦ୍ଧରେ ଭାରତୀୟ ପକ୍ଷୀ ବୋଲେ ରକ୍ଷା କର ଚକାଡୋଲା, ବୋଲେ ରକ୍ଷା କର ଚକାଡୋଲା। ହମିତ ଘଣ୍ଟ ଘୋଡ଼ାଇଣ ତାହାକୁ ରଖିଲି ଯେ ଆକାଶ ମାର୍ଗେ ଉଡ଼ିଲା। ଯେତେବେଲେ ମହାଭାରତ ଯୁଦ୍ଧ ହଉଥିଲା ବାବୁ, ସେ ଭାରତୀୟ ପକ୍ଷୀ କାଁ ବୋଲୁଛେ? କାଁ ବୋଲୁଛେ? ମୁଇଁ ଯଦି ମହାଭାରତ ଯୁଦ୍ଧ ସବୁ ଦେଖିଦେମି, ହଏ। ଇ ପକ୍ଷୀ ଜନ୍ମରୁ ପାର ହେଇଯିମି। ବୋଲେ ମୁଇଁ ମୁକ୍ତି ପାଇଯିମି ବୋଲୁଛେ। ପିନ୍ଟା। ମୁକ୍ତି ପାଇଯିମି ବୋଲୁଛେ। ପିନ୍ କଟା ଗୋଟେ ଦେ, ପିନ୍। ଧର। କଟା ଦେ, ମୋର୍ ଆଜ୍ଞାକେ ଦେ। ଆଗେ ନିଅ। ସଖା, ତ ମୁକ୍ତି ପାଇଯିମି ଯେତେବେଲେ ବୋଲୁଛେ ବାବା, ଭଗବାନକୁ ନିବେଦନ କରୁଛେ। ଆରେ ଭାରତ ଯୁଦ୍ଧରେ ଭାରତୀୟ ପକ୍ଷୀ ବୋଲେ ରକ୍ଷା କର ଚକାଡୋଲା, ମତେ ରକ୍ଷା କର ଚକାଡୋଲା। ଅମିତ ଘଣ୍ଟ ଘୋଡ଼ାଇଣ ତାହାକୁ ରଖିଲି ଯେ ଆକାଶ ମାର୍ଗେ ଉଡ଼ିଲା। ଅମିତ ଘଣ୍ଟ ଘୋଡ଼ାଇଣ ତାହାକୁ ରଖିଲି ଯେ ଗଗନ ମାର୍ଗେ ଉଡ଼ିଲା। ଭକ୍ତ ଲାଗି ସିନା ରୂପ ଧରେ ନାନା, ଭକ୍ତ ଲାଗି ସିନା ରୂପ ଧରେ ନାନା, ରୂପ ଧରେ ନାନା। ଇ ମୋର ଭକ୍ତ ମାନଙ୍କର ଲାଗି ବୋଲିକରି ମତେ ଇ ଅବତାର ନେବାକେ ପଡ଼ିଛେ ବୋଲ। ଅନେକ ରୂପ ଧାରଣ କରବାକେ ପଡ଼ୁଛେ ବାବୁ। ଇଟା ତମର ବଡ଼ ଭକ୍ତ ଜଣା ପଡ଼ୁଛେ। ହଁ, ହଁ। ସଖା, ତ ଇ ମୋର ଭକ୍ତ ମାନଙ୍କର ଲାଗି ବୋଲିକରି ମତେ ଅନେକ ରୂପ ଧାରଣ କରବାର ଲାଗି ପଡ଼ୁଛେ। ଆରେ ଭକ୍ତ ଲାଗି ସିନା ରୂପ ଧରେ ନାନା, ଭକ୍ତ ଲାଗି ସିନା ରୂପ ଧରେ ନାନା ରେ, ରୂପ ଧରେ ନାନା। ଗୀତ ଲେଖିଛେ ମୂର୍ଖ ବିପିନ, ଗୀତ ଲେଖିଛେ ମୂର୍ଖ ବିପିନ। ଏମିତି ଭକ୍ତର ମନ, ଭକ୍ତର ଧନ, ଭକ୍ତର ଜୀବର ଜୀବନ। ହରି ହେ ଶୁକଦେବଙ୍କୁ ପରଖିତ ପୁଛି, କେମନ୍ତ ପ୍ରକାରେ ଯଶୋଦା ବଛି। ଏ ରାଧିକା ସହିତେ ପ୍ରଥମ କେଳି, ଆରେ ମତେ ବୁଝାଇ କହିବୁ ସଂକୁଳି, ଶୁଣି ଶୁକ କୃତ୍ୟ କୃତ୍ୟ। ଆର୍ ଧନ୍ୟ ନରସାଇଁ ଶୁଣ ମନ ଦେଇ, ନରସାଇଁ, ନରସାଇଁ ହେ। ଆଜି କହିବି କୃଷ୍ଣ ଚରିତ୍ର ନରସାଇଁ ହେ। ସଖା, ଆଜି କହିବି କୃଷ୍ଣ ଚରିତ୍ର। ଗୁଟେ କଥା, ଆମର ଆଗର ଇ ସଭାକେ କିଏ କିଏ ଆସିଥିଲେ? ଆମର ଜାଗାକେ? ହଁ, ହଁ। ପହେଲା ବାଣି ଆଇଥିଲେ। ତାପରେ? ତାପରେ ରାଧା ଆଇଥିଲେ। ସେମାନେ କାଣା କାଣା କହିକରି ଯାଇଥିଲେ? ତାଙ୍କର ନାଁ ଗାଁ କହିକରି ଯାଇଛନ୍ ବିଲା। ତାଙ୍କର ନାଁ ଆର୍ ଗାଁ କହିକରି ଯାଇଛନ୍। ବେଶ। ବେଲେ ଆମକେ ବି କହବାକେ ପଡବା କେ? ହଏ, ହଏ। ଆମର ନାଁ କେନ ନାଇଁ ଜାନି? କାଁ ନାଁ ରେ ବା? ମୋର ନାଁ ହଉଛେ ତ୍ରିନାଥ। ଆଚ୍ଛା, ଆଚ୍ଛା। ମୋର ଗାଁ ଇ ପାଖେ ଅଛେ, ଜାନିଛୁ? ଏ ବା, କାଁ ଗାଁ, କାଁ ଗାଁ? ମୋର ଗାଁ ହଉଛେ ଛେଲବାହାଲ। ଓ, ଛେଲବାହାଲ। ପୋଷ୍ଟ ଅଗଲାପାଲି, ହଁ, ହଁ। ପଞ୍ଚାୟତ ଯୋଗୀସିଣ୍ଢା, ଥାନା ମୋର ଲୋଇସିଂହା, ଜିଲ୍ଲା ମୋର ବଲାଙ୍ଗୀର। ମୁଇଁ ତତେ ଇନା ପଚରାନି। ହଁ? ଇଏ ଭାଇ ଚାର ଅଙ୍ଗୁଲିଆଟା ଚଲୁଛେ ଭାଇ। କେନ୍ଟା ଚଲୁଛେ? ବର୍ତ୍ତମାନ ସେ ଲମ୍ହାଟା। ଲମ୍ହାଟା ବଏଲେ? ଆଧାର କାର୍ଡ। ତୋର ଆଧାର ଲିଙ୍କ ହେଲାନ କି ନି? ସେମାନେ କାଏଁ କହିକରି ଯାଇଥିଲେ? ସେମାନେ ରାଧିକା ତିନଟା କହିକରି ଯାଇଛନ୍ ବିଲା। ହଁ, ହଁ। ଆମକୁ ବୋଲେ କହବାକେ ପଡବା, ଶ୍ରୀ କୃଷ୍ଣ କହବାକେ ପଡବା। ଆମକୁ ଶ୍ରୀ କୃଷ୍ଣ କହବାକେ ପଡବା। ତ ପ୍ରଥମରେ କେନ୍ ଅକ୍ଷର ଆସବା? ଆସିଯିବା ଶ୍ରୀ। ବୋଲେ ତୁମର ସାନଟାକେ ଧର। ଛାଡ଼ି ଦେ, ଉବଳେଇକିରି, ଉବଳେଇକିରି ଦେଖି ଦେ। ସଖା, ଶ୍ରୀ ଅକ୍ଷରେ ସାକ୍ଷାତର ସିନ୍ଧୁ ରାଜ ସୁତା ହେ, ସିନ୍ଧୁ ରାଜ ସୁତା। ଆଚ୍ଛା ରେ ମୋର ମେଲା ଖାଉ। ଶ୍ରୀ ଅକ୍ଷରେ ସାକ୍ଷାତର ସିନ୍ଧୁ ରାଜ ସୁତା ହେ, ସିନ୍ଧୁ ରାଜ ସୁତା। ଯୁଗେ ଯୁଗେ ଆଗେ ତାକୁ ରଖିଲେ ବ୍ରହ୍ମାଣ୍ଡ କରତା ଯେ। ସିନ୍ଧୁ ସୁତା ହେ ହରି ସିନ୍ଧୁ ସୁତା। ଶ୍ରୀ ଅକ୍ଷର ରେ ବାବୁ ଶ୍ରୀ ଅକ୍ଷର। ଭଜେ ଦୁଃଖେ ଦରିଦ୍ର ବିତ ହୋଇଲେ ଅପାର ଯେ। ଭଜେ ଦୁଃଖେ ଦରିଦ୍ର ବିତ ହୋଇଲେ ଅପାର ଯେ। ଶ୍ରୀ ଅକ୍ଷର ରେ ବାବୁ ଶ୍ରୀ ଅକ୍ଷର। ସଖା ହୋ, ପ୍ରଥମରେ ଗଲା ଶ୍ରୀ ବାବୁ। ସଖା, ପ୍ରଥମରେ ଗଲା ଶ୍ରୀ। ଆସିଗଲା କୃ। ତାପରେ ଆସିଗଲା କୃ। ତାପରେ ଆସିଯିବା ସ୍ନ ବଲବ। ସଖା, ତ ପ୍ରଥମରେ ଗଲା ଶ୍ରୀ, ତାପରେ ଆସିଗଲା କୃ। ସଖା ହୋ, ଆରେ କ ଅକ୍ଷର ଗୋଟିକ ଯେ ବ୍ରହ୍ମାଙ୍କ ବାଚକ ହେ, ବ୍ରହ୍ମାଙ୍କ ବାଚକ। କ ଅକ୍ଷର ଗୋଟିକ ଯେ ବ୍ରହ୍ମାଙ୍କ ବାଚକ ହେ, ବ୍ରହ୍ମାଙ୍କ ବାଚକ। ଋ ଅକ୍ଷର ଗୋଟିକ ଯେ ଅନନ୍ତ ବୋଧକ ଯେ। କୃ ଅକ୍ଷର ରେ ବାବୁ, କୃ ଅକ୍ଷର। ଭଜି ଧ୍ରୁବ ପ୍ରହ୍ଲାଦ ହୋଇଲା ଅପାର ଯେ। ଭଜି ଧ୍ରୁବ ପ୍ରହ୍ଲାଦ ହୋଇଲା ଅପାର ଯେ। କୃ ଅକ୍ଷର ରେ ବାବୁ, କୃ ଅକ୍ଷର। ସଖା, ନାରଦ ପଞ୍ଚରାତ୍ରରେ ପ୍ରମାଣ ଅଛେ। କାଁ ବୋଲି? କାଁ ବୋଲିକିରି? କକାର ମୁଖଚନ୍ଦ୍ର, ହଁ। ଋକାର ନେତ୍ରମଣ୍ଡଳ, ଆଚ୍ଛା, ଆଚ୍ଛା, ଆଚ୍ଛା। ସକାର ବାହୁ ଯୁଗଳ, ଣକାର ପାଦମେବତେ। ଆଚ୍ଛା, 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 ଆଚ୍ଛା। କ, ଋ, ସ, ଣ। ହଁ। ଇ ଚାରଟା ଅକ୍ଷରକେ ନେଇକରି କୃଷ୍ଣ ବୋଲି ବର୍ଣ୍ଣନା ହେଇଛେ। ବର୍ଣ୍ଣନାଟା ହେଇଛେ। ତ କ ଅକ୍ଷର ହେଲେ ବ୍ରହ୍ମାଙ୍କ ବାଚକ। ଆଚ୍ଛା, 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 ଆଚ୍ଛା। ଋ ଅକ୍ଷର ହେଲେ ଅନନ୍ତ ବୋଧକ। ହଁ, ହଁ। ସେ କ ଆର୍ ଋ ଯେତେବେଳେ ମିଶିଗଲା, କୃ ହେଇଗଲା। ବେଶ, ବେଶ। ତାପରେ ଆସିଗଲା। ତାପରେ ସେନ। ଆରେ ସ ଅକ୍ଷର ଗୋଟିକ ଯେ ସେ ତ୍ରିଲୋଚନ ହେ, ସେ ତ୍ରିଲୋଚନ। ସ ଅକ୍ଷର ଗୋଟିକ ଯେ ସେ ତ୍ରିଲୋଚନ ହେ, ସେ ତ୍ରିଲୋଚନ। ଣ ଅକ୍ଷରଟି ବାବୁ ହୋଇଛନ୍ତି ଧର୍ମ ଯେ। ଣ ଅକ୍ଷରଟି ବାବୁ ହୋଇଛନ୍ତି ଧର୍ମ ଯେ। ସ୍ନ ଅକ୍ଷରରେ ବାବୁ, ସ୍ନ ଅକ୍ଷର। ଭଜି ଦୁଃଖେ ଦରିଦ୍ର ବି ତ ହୋଇଲେ ଉଦ୍ଧାର ଯେ। ଭଜି ଦୁଃଖେ ଦରିଦ୍ର ବି ତ ହୋଇଲେ ଉଦ୍ଧାର ଯେ। ସ୍ନ ଅକ୍ଷରରେ ବାବୁ, ସ୍ନ ଅକ୍ଷର। ଆରେ ବିସର୍ଗଟି ନର ନାରାୟଣଙ୍କ ବାଚକ ଯେ, ନାରାୟଣ ବାଚକ। ଅକାରଟି ସ୍ୱର ବର୍ଣ୍ଣ ବିଷ୍ଣୁ ପ୍ରବୋଧକ ହେ, ବିଷ୍ଣୁ ପ୍ରବୋଧକ। ବିସର୍ଗଟି ନର ନାରାୟଣଙ୍କ ବାଚକ ଯେ। କୃଷ୍ଣ କୃଷ୍ଣ ବୋଲି କିଏ ଲେଖିଛେ ଜାନିଛୁ? କିଏ ଏ ବୁଆ? କୃଷ୍ଣ କୃଷ୍ଣ ବୋଲି। ଯାହାର ଖାଇବୁ ତାର ଗାଇବୁ। ଆରେ ସନ୍ତୋଷ ଲେଖିଛେ ଗୀତ ଭାଲି, ସନ୍ତୋଷ ଲେଖିଛେ ଗୀତ ଭାଲି ଯେ କୃଷ୍ଣ କୃଷ୍ଣ ବୋଲି। ହରି ହେ ଏକ ଦିବସରେ ନନ୍ଦ ନନ୍ଦନ, ଆରେ ନିଜ ପୁର ପଲଙ୍କରେ ଶୟନ। ଗୋପ ନାରୀ ସଙ୍ଗେ ରମ୍ଭିବା ପାଇଁ, ମୁଇଁ ହେ ରାଧା ଗୋରୀ ସଙ୍ଗେ ରମ୍ଭିବା ପାଇଁ। ଆରେ ରଙ୍ଗେ ରଙ୍ଗ ଅବତାର ହେଲାଇ, ଆଜ ଯାଏ ଗୋପବାଇ। କେବେ ସେ ନହିଲେ ରାଧିକାର ତୁଳେ ଭାବୁଛି, ମୁଁ ଭାବୁଛି। ଆଜି କରିବ ଏ ରାସ ଖେଲି ମୁଁ ଭାବୁଛି। ସଖା ହୋ, ଆଜି ମୋର ମାଇ ଘରେ ଯମୁନାକେ ଯାଇଥିଲେ ସ୍ନାନ। ଦେଖିଦେଲା ବେଲେ ମୋର ମନଟା ବିଲକୁଲ, ବିଲକୁଲ ଠିକ ନାଇଁ ନ। ଏ ବୁଆ, ତୋତେ କେନ୍ତା ଲାଗୁଛେ? ମତେ? ଏ, ଭଲ୍ ଭଲ୍ ଲାଗୁଛେ କେଁ? ମତେ ଖାଇକରି ଉଠିଲେ ଭୋକ ଲାଗବାର୍ ନାଇଁ। ଆହା। ଆର୍ ଶୋଇକରି ଯଦି ଉଠିମି, ମତେ ଝୁମରା ଲାଗବାର୍ ନାଇଁ। ଏ ବୁଆ, ତୋତେ ବଡ଼ ଭାରି ବେମାର ହେଇଯାଇଛେ ପିଲା। କେନ୍ତା କଲେ ସେ ମୋର ରାଧା ମାଇକେ ପାଇ ପାରମି ବୋଲୁଛେ ମୁଇଁ। ଏ ବୁଆ, ହେଟା ବି ସୋର୍ ନି ପାଇବା। ନାଇଁ ତ ସଖା। ଆମର ସେ ଦୂତୀ ସଜନୀକେ, ଦୂତୀ ସଜନୀକେ ଡାକଲେ ଯାକରି କାମ ହେଇ ପାରବା ପିଲା। ଆଚ୍ଛା, ଦୂତୀ ସଜନୀକେ ଡାକଲେ ଆସବେ? ଓଏ! ସତେ? ଓଏ! ଏକଲା ଆର୍ ଭେକଲା ବୋଲ। ଯୁଡ଼ିକେ ଘୁଡ଼ି ଦରକାର। କେତେବେଲେ କେନ୍ କଥାରେ ମାଇନ୍ଦ ହାତା ବୋଲଛେ। ଆରେ ବିଲେଇ ଖାଲା ଖୁଦ ଲେଥା ବଏଲା ପିଲା। ଯୁଡ଼ିକେ ଘୁଡ଼ି ଦରକାର, ଯୁଡ଼ି ନାଇଁ ହେଲେ ଆମର କାମଟା ବି ହେଇ ନାଇଁ ପାରେ। ସିଧି ନାଇଁ ହେଇପାରେ। ସତେ ଆସବେ ଡାକଲେ? ସଲିଡ ଆବେ। ସଖା ହୋ। ଓ। ଆରେ ସରଗ ପରି ସୁନ୍ଦରୀ ଗୋରୀ ଲେଖା ଦିଶୁଛେ। ଆରେ ଗୋପେ ନାଇଁ ଥାଇ ହେନ୍ତା ଟୁକେଲ କେନୁ ଆଇଛେ। ଘରେ ଦେଖାଥି ମତେ ରସେଇ ଦେଲା। ଛନେ ଦେଖାଥି ମତେ ଫସେଇ ଦେଲା। ଆଚ୍ଛା ରେ ମେଲା ଖାଉ। ମୁଇଁ ଯମୁନା ନୁ ଦେଖଲା ବେଲୁ ହେଉଛେ ଘାଟି। ଛାଡ଼ି ଦେ। ତୁମେ ସେ ମକ୍ସିରର ଯିବା ପରେ। ଆରେ ହୁଁ କରବୁ। ମକ୍ସିରର ୱାର୍ଡ ମାନେ ଶୁନିଛ? ଓଏ! ଆର୍ ତୁମେ ସେ କେନ୍ତା ୱାର୍ଡ ମାନେ କହୁଛ? ଏ ବୁଆ, ଅଲବତ ହେବା କଥା। ବାବୁ। ତ କାଣା ହେଇଛେ? ହେଇଛେ? ମୁଇଁ ଯମୁନା ନୁ ଦେଖଲା ବେଲୁ ହେଉଛେ ଘାଟି। ଆହା। ଏ ମତେ ପାଗଲ କଲା ରେ, ଦିବାନା କଲା ରେ, କିଏ ଯାଇ ତାକେ ଆନବା ଡାକି। ସରଗ ପରି ସୁନ୍ଦର ଗୋରି ଲେଖା ଦିଶୁଛେ, ଗୋପେ ନାଇଁ ଥାଇ ହେନ୍ତା ଟୋକେଲ୍ କେନୁ ଆଇଛେ। ସରଗ ପରି ସୁନ୍ଦର ଗୋରି ଲେଖା ଦିଶୁଛେ, ଗୋପେ ନାଇଁ ଥାଇ ହେନ୍ତା ଟୋକେଲ୍ କେନୁ ଆଇଛେ। ଛୁଡ଼େ ଦେଖାଥି ମତେ ରସି ଦେଲା, ଛୁଡ଼େ ଦେଖାଥି ମତେ ଫସି ଦେଲା, ଛୁଡ଼େ ଦେଖାଥି ମତେ ରସି ଦେଲା, ଛୁଡ଼େ ଦେଖାଥି ମତେ ଫସି ଦେଲା। ଏ ଯମୁନା ନୁ ଦେଖଲା ବେଲୁ ହେଉଛେ ଘାଟି। ମତେ ପାଗଲ କଲା ରେ, ଦିବାନା କଲା ରେ, କିଏ ଯାଏ ତାକେ ଆନବା ଡାକି। ପାଗଲ କଲା ରେ, ଦିବାନା କଲା ରେ, କିଏ ଯାଏ ତାକେ ଆନବା ଡାକି। ସଖା ହୋ, ଏ ଆଖି ତାର ଖେଲେ ବିଜିଲି, ଯେ ଦେଖବା ନାଇଁ ପାରେ ଭୁଲି। ଜୁଆନ ପିଲା ଦେଖିଦେଲେ ରେ, ତଡ଼ପି ତଡ଼ପି ମରବା ଖାଲି। ଆଖି ତାର ଖେଲେ ବିଜିଲି, ଯେ ଦେଖବା ନାଇଁ ପାରେ ଭୁଲି। ଜୁଆନ ପିଲା ଦେଖିଦେଲେ ରେ, ତଡ଼ପି ତଡ଼ପି ମରବା ଖାଲି। ଛୁରେ ଦେଖାଥି ମତେ ରସି ଦେଲା, ଛୁରେ ଦେଖାଥି ମତେ ଫସି ଦେଲା, ଛୁରେ ଦେଖାଥି ମତେ ରସି ଦେଲା, ଛୁରେ ଦେଖାଥି ମତେ ଫସି ଦେଲା। ଯମୁନା ନୁ ଦେଖଲା ବେଲୁ ହେଉଛେ ଘାଟି। ମତେ ଫସେଇ ଦେଲା ରେ, ରସେଇ ଦେଲା ରେ, କିଏ ଯାଏ ତାକେ ଆନବା ଡାକି। ମତେ ପାଗଲ କଲା ରେ, ଦିବାନା କଲା ରେ, କିଏ ଯାଏ ତାକେ ଆନବା ଡାକି। ସଖା, ତ ତାଙ୍କର ମୋର ଭିତରେ ଯେତେବେଲେ ଏତେ ଘଟଣା ଘଟି ଯାଇଛେ, କେନ୍ତା ହେଇଛେ? ତ ତୁମେ ଯାଇକରି ଟିକେ ଡାକି ଆନି ପାରବ କେଁ ବୋଲୁଛେ। ନାଇଁ ରେ ବୁଆ, ମୋର୍ ଦ୍ୱାରା ହେ କାମ ହେଇ ନାଇଁ ପାରେ ପିଲା। ବୁଆ, ତୁମେ ବି ତ ଗୁଟେ ମୋର୍ ସାଙ୍ଗ। ନାଇଁ, ନାଇଁ, ସାଙ୍ଗ ବୋଲେ କାଁ କରବୁ ରେ ବୁଆ, ଏତେ ରାତି କେନ୍ ମୁନୁଷ ପିଲା ନିକେ ପଠାତୁ ବୋଲେ ମୁଇଁ ଯାଏତି। ହଁ। ଇ ମାଝି ଟୁକେଲ ନିକେ ମୁଇଁ ଏତେ ରାତି ଯିମି ଆର୍ ମୁଇଁ ତୋର୍ ଲାଗି ମୁଇଁ ମାର୍ ଖାଇମି। ବୋଇଲେ ତୁମର ଦ୍ୱାରା ନାଇଁ ହେଇପାରେ? ମୋର୍ ଦ୍ୱାରା କାମ ହେଇ ତ ପ୍ରକୃତ କାର ଦ୍ୱାରା ହେବା? ଆମର ସେ ଗୋପପୁରର ସେ ଦୂତୀ ସଜନୀ, ଦୂତୀ ସଜନୀ। ଗୋପପୁରର ସେ ଦୂତୀ ସଜନୀ। ହଏ। ଦୂତୀକେ ଡାକିଲେ ଆସିବେ? ଡାକି ଦେଖିବି? ବେଶ, ଡାକି ଦେଖ। ଆଗୋ ଦୂତୀ, ତୁମେ କେନେ ଅଛ ଗୋ ମୋର୍ ଧନ? ତୁମେ ଜଲଦି ଆସ ଗୋ ମୋର୍ ରାନୀ। ମୁଇଁ ଗୁଟେ ଟୁକେଲକେ ଦେଖିକରି ଭଲ୍ ପାଇଛେ। ନା ରେ ଭକୁଆ। ହଁ? ଏନ୍ତା ବତରା ଡାକଲେ ଆଇବେ? ବା, ଡାକ ବେଲ ଡାକିଲି ମୁଇଁ। ଦୂତୀ ହଉଛନ୍ ଛୁଆ ପିଲାର ମା ହେଲେ ନ। ଛୁଆ ପିଲାର ମା? ଏ ବୁଢ଼ା ବୁଢ଼ୀ ହେଲେ ନ। ହଁ, ହଁ, ହଁ। କେନ୍ ରୋଷେଇ ବସେଇକିରି ଟିକେ ପେରମେଇକିରି ନି ଡାକଲେ ଶୁନବେ। ଦୂତୀ ଘରନେ ଦୁଇଟା ହେଇଛନ୍, ଦୁଇଟା। ଦୁଇଟା ହେଲେ ନ, କାଣା କାଣା ହେଇଛନ୍? କାଣା? ହଁ। ବାବୁଟେ ଆର୍ ପିଲାଟେ। ହୋ, ହି ବାବୁ ଅଲଗା ଆର୍ ପିଲା ଅଲଗା କେ? ହଁ, ବାବୁଟେ ଆର୍ ପିଲାଟେ। ହେଟା ବାବୁ ନାଇଁ ହେଲେ ପିଲା ବୋଲ। ହେନ୍ତା ବୁଝଲ କାଁ? ହଁ। ବାବୁ ବୋଲେ ଟିକେ ବଡ଼ ହେଲାନ। ଓହୋ, ଟିକେ ବଡ଼ ହେଲାନ। ପିଲା ବୋଲେ ପିଉଛେ ତାର। ହେ ପିଆ ଛୁଆକେ ଛାଡ଼ିକିରି ଆବା ହେଲେ ଜଲଦି। ଠିକ୍ କହୁଛ ହେଟା ବେ ତୁମେ। ହେଁ? ଠିକ୍ କହୁଛ ବୋଲଛ। କେନ୍ ଡବା ଗୁରସ୍ ଗୁରସାନି ଧରାଲେ ହେଲେ ଆଇବା ହେବି କିରି। ଓହୋ, ଆସ ରେ ଗୋପର ଲମ୍ପଟି ନାରୀ, ଆରେ ସ୍ୱର୍ଗରେ ନାରଦ ଅଛନ୍ତି ଯେପରି। ସ୍ୱର୍ଗ ଭଲ ମନ୍ଦ ତାହାଙ୍କୁ ଜଣା, ହେ ସ୍ୱର୍ଗ ଭଲ ମନ୍ଦ ତାହାଙ୍କୁ ଜଣା। ଆରେ ଗୋପପୁରେ ବାର୍ତ୍ତା ତୁମକୁ ଜଣା, ଆସ ମୋର ଦୂତୀ। ଆଗୋ ନ ଆସିଲେ ଜାଣ ଗଲା ମୋର ଜୀବନ, ଦୂତିକା ଗୋ ଦୂତିକା। ମତେ ଅନଙ୍ଗ ଦଉଛେ ସିନା ଗୋ ଦୂତିକା। ସଖା, ଏନ୍ତା ଡାକଲେ ନାଇଁ ଆସୁନ୍।